ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ଶମ୍ପା ରାୟ। ଜୁହାର, ପହେଲା ମୁଖିଆ ଖବର। ରାଜ୍ୟସଭା ସାଂସଦ ଭାବେ ଆଏଜ୍ ଶପଥ ନେଲେ ଓଡ଼ିଶାର ତିନ୍ ଝନ୍ ନବନିର୍ବାଚିତ ସଦସ୍ୟ। ଓଡ଼ିଆ ପକ୍ଷର 6 ନମ୍ବର ଦିନେ ଆଏଜ୍ ରାଜ୍ୟର ଭିନ୍ ଭିନ୍ ଜାଗାନ ହେଇଛେ ସ୍ୱଚ୍ଛତା ଅଭିଯାନ। ରାଜ୍ୟର ତିନ୍ଟା ପ୍ରମୁଖ ବିଶ୍ୱବିଦ୍ୟାଳୟର କୁଳପତି ନିଯୁକ୍ତି ବାବଦେ ବାହାରଲା ବିଜ୍ଞପ୍ତି। ଭୁବନେଶ୍ୱର କଳିଙ୍ଗ ଷ୍ଟାଡିୟମନ ମୂଲ ହେଲା 69 ନମ୍ବର ଜାତୀୟ ବିଦ୍ୟାଳୟ ସମୂହ ରଗ୍ବି ଚାମ୍ପିୟନସିପ୍। ଆଉର୍ କାଲବୈଶାଖୀର ପ୍ରଭାବ ଥି ପଶ୍ଚିମ ଓଡ଼ିଶାର ଭିନ୍ ଭିନ୍ ଜିଲ୍ଲାନ ହେଇଛେ ଧୁକା ଗର୍ଡି ବର୍ଷା ଆଉ କରାମାଡ଼। ଏଥର ପୂରା ଖବର। ଓଡ଼ିଶାନୁ ନୂଆ କରି ନିର୍ବାଚିତ ହେଇଥିବା ତିନ୍ ଝନ୍ ରାଜ୍ୟସଭା ସଦସ୍ୟ ଆଏଜ୍ ଶପଥ ନେଇଛନ୍। ରାଜ୍ୟସଭା ଅଧ୍ୟକ୍ଷ ସି.ପି. ରାଧାକ୍ରିଷ୍ଣନ୍ ସଦସ୍ୟମାନଙ୍କୁ ପଦ ଆଉ ଗୋପନୀୟତାର ଶପଥପାଠ କରିଛନ୍। ଓଡ଼ିଶାନୁ ରାଜ୍ୟସଭାକେ ନିର୍ବାଚିତ ହେଇଥିବାର ମନମୋହନ ସାମଲ, ସଂତୃପ୍ତ ମିଶ୍ର ଆଉ ଦିଲୀପ ରାୟ ଓଡ଼ିଆ ଭାଷା ଥି ଶପଥ ନେଇଛନ୍। ବିଜେପିର 47 ନମ୍ବର ପ୍ରତିଷ୍ଠା ଦିବସ ଅବସରେ ବରିଷ୍ଠ ବିଜେପି ନେତା ଆଉ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଉ ଅଲଗା ବରିଷ୍ଠ ବିଜେପି ନେତାମାନେ ଦଳୀୟ କର୍ମୀମାନଙ୍କୁ ଶୁଭେଚ୍ଛା ଜନେଇଛନ୍। ଶ୍ରୀ ମୋଦି କହିଛନ୍, ରାଷ୍ଟ୍ର ପହେଲା ନୀତିକେ ଅନୁସରଣ କରିକରି ଦଲ୍ ଦେଶ ସେବା ଥି ନିଜକେ ନିୟୋଜିତ କରିଛେ। ପ୍ରଧାନମନ୍ତ୍ରୀ କହିଛନ୍, ବିଜେପି କର୍ମୀମାନେ ନିଃସ୍ୱାର୍ଥପର ସେବା, ଉତ୍ସର୍ଗୀକୃତ ମନୋଭାବ ଆଉ ଦୃଢ଼ ପ୍ରତିବଦ୍ଧତା ସହିତ କାମ କରୁଛନ୍। हम एक ओर अपने मूल्यों पर अडिग रहे, वहीं जन कल्याण को अपनी प्राथमिकता बनाया। हमारे पास संसाधन सीमित थे, लेकिन हमारी पार्टी लोगों की सेवा के लिए समर्पित रही। चाहे आपदा हो या समाज में कोई सकारात्मक बदलाव हो, हर जगह हमारे कार्यकर्ता सेवा भाव से जनता के बीच उपस्थित रहे। इसी सेवा भाव के कारण लोगों का बीजेपी पर विश्वास बढ़ता चला गया। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ପ୍ରତିଷ୍ଠା ଦିବସ ଥି ସବୁ କର୍ମକର୍ତ୍ତାମାନଙ୍କୁ ଶୁଭେଚ୍ଛା ଜନେଇକରି କହିଛନ୍, ଦଲର ବିକାଶ ଯାତ୍ରା ସଂସ୍କାର ଆଉ ସେବାର ଗୁଟେ ନିରନ୍ତର ପ୍ରବାହ। ଅନ୍ତ୍ୟୋଦୟନୁ ରାଷ୍ଟ୍ରୋଦୟ ତକ୍ ସମାଜର ଶେଷ ଧାଡ଼ି ଥି ଥିବା ଲୁକର ପାଖେ ବିକାଶର ସୁଫଲ ପହୁଞ୍ଚାବାର ଲାଗି ଦଲ୍ ସବୁବେଲେ ଚେଷ୍ଟା କରୁଛେ। ରାଜ୍ୟ ଓଡ଼ିଶା ଦିବସନୁ ମୂଲ ହେଇଥିବାର 15 ଦିନିଆ ଓଡ଼ିଆ ପକ୍ଷର ଆଏଜ୍ 6 ନମ୍ବର ଦିନେ ସ୍ୱଚ୍ଛତା ଅଭିଯାନ ପାଲନ କରାଯାଉଛି। ସ୍ୱଚ୍ଛତା ଆମର ସଂସ୍କୃତି ଆଉ ସବୁଦିନିଆ ଚାଲିଚଲନର ଗୁଟେ ଜରୁରୀ ଅଂଶ। ସ୍ୱଚ୍ଛତା ଅଭିଯାନ ଅବସରେ ସଭେ ମିଶିକରି ଗୁଟେ ସୁନ୍ଦର, ସୁସ୍ଥ ଆଉ ସଫା ଓଡ଼ିଶା ସଂଗଠନର ସଂକଳ୍ପକେ ମଜବୁତ କରିକରି ଜନଭାଗିଦାରୀ ଜରିଏ ସ୍ୱଚ୍ଛତାକେ ଗୁଟେ ଜନ ଆନ୍ଦୋଳନ କରବାର ଲାଗି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଆହ୍ୱାନ ଦେଇଛନ୍। ସୁବର୍ଣ୍ଣପୁର ଜିଲ୍ଲା ପ୍ରଶାସନ, ପୌର ପରିଷଦ ଆଉ ସ୍ୱଚ୍ଛ ଭାରତ ସଂଗଠନର ମିଲିତ ସ୍ୱଚ୍ଛତା ଅଭିଯାନ ଥି ସୁରେଶ୍ୱରୀ ମନ୍ଦିର, ବାବା ସୁବର୍ଣ୍ଣପୁର ଆଉ ରାମେଶ୍ୱର ମନ୍ଦିର ସହିତ ମହାନଦୀର ସ୍ୱର୍ଣ୍ଣପ୍ରୟାଗ ଘାଟକେ ସଫା କରାଯାଇଛି। ଇ ଅବସରେ ସଚେତନତା ପଦଯାତ୍ରା ହେଇଯାଇଛି। କଳାହାଣ୍ଡି ଜିଲ୍ଲା ପ୍ରଶାସନ ଆଉ ଭବାନୀପାଟଣା ପୌରପାଳିକା ତରଫୁ ଜିଲ୍ଲାର ଭିନ୍ ଭିନ୍ ମନ୍ଦିର ଆଉ ଐତିହ୍ୟ ଜାଗାମାନକୁ ସ୍ୱଚ୍ଛତା କାର୍ଯ୍ୟକ୍ରମ ଆୟୋଜିତ ହେଇଯାଇଛି। ଜିଲ୍ଲା ପ୍ରଶାସନର ବରିଷ୍ଠ ଅଧିକାରୀ, ସ୍ୱେଚ୍ଛାସେବୀ ଅନୁଷ୍ଠାନର ଛାତ୍ରଛାତ୍ରୀମାନେ ସଫେଇ କାର୍ଯ୍ୟକ୍ରମ ଥି ସାମିଲ ହେଇକରି ପରିବେଶକେ ସଫା ସୁତରା ରଖବାର୍ ଲାଗି ବାର୍ତ୍ତା ଦେଇଛନ୍। ବୌଦ୍ଧ ଜିଲ୍ଲା ପ୍ରଶାସନ ତରଫୁ ଐତିହାସିକ ହରିହର ପୀଠ, ବାବା ଚନ୍ଦ୍ରଚୂଡ଼, ମାତଙ୍ଗେଶ୍ୱର, ରାମେଶ୍ୱର ପୀଠ ବାଗିର ଜାଗାମାନକେ ସ୍ୱଚ୍ଛତା ଅଭିଯାନ କାର୍ଯ୍ୟକ୍ରମ ହେଇଯାଇଛି। ବରଗଡ଼ ଜିଲ୍ଲା ପ୍ରଶାସନ ଆଉ ପୌର ପରିଷଦର ମିଲିତ ଚେଷ୍ଟା ଥି ସାଇ ମନ୍ଦିର, ବନ୍ଧ, କଟା ବାଗିର ସାର୍ବଜନୀନ ଜାଗାମାନକୁ ସଫେଇ କରାଯାଇଛି। ସ୍ୱଚ୍ଛତା ଅଭିଯାନ ଥି ସରକାରୀ କର୍ମଚାରୀମାନଙ୍କର ସହିତ ଭିନ୍ ଭିନ୍ ସଂଗଠନର କର୍ମକର୍ତ୍ତା ଆଉ ଛାତ୍ରଛାତ୍ରୀମାନେ ସାମିଲ ହେଇଥିଲେ। ଦେବଗଡ଼ ଜିଲ୍ଲା ପର୍ଯ୍ୟଟନ ବିଭାଗ, ଜିଲ୍ଲା ସଂସ୍କୃତି ବିଭାଗ ଆଉ ପୌର ପରିଷଦ ତରଫୁ ପ୍ରଧାନ ପାଟେଶ୍ୱରୀ ମନ୍ଦିର ଆଉ ଐତିହ୍ୟସ୍ଥଳୀମାନକେ ସ୍ୱଚ୍ଛତା ଅଭିଯାନ କରାଯାଇଛି। ରାଜ୍ୟର ତିନିଟା ବିଶ୍ୱବିଦ୍ୟାଳୟର କୁଳପତି ନିଯୁକ୍ତି ବାବଦେ ଲୋକଭବନ ତରଫୁ ଆଏଜ୍ ବିଜ୍ଞପ୍ତି ବାହାରିଛି। ବାଲେଶ୍ୱର ଫକୀରମୋହନ ବିଶ୍ୱବିଦ୍ୟାଳୟର କୁଳପତି ଭାବେ ପ୍ରଫେସର ସନ୍ତୋଷ କୁମାର ତ୍ରିପାଠୀ, କଟକ ରେଭେନ୍ସା ବିଶ୍ୱବିଦ୍ୟାଳୟର କୁଳପତି ଭାବେ ପ୍ରଫେସର ଅର୍କ କୁମାର ଦାସ ମହାପାତ୍ର ଆଉ ଉତ୍କଳ ବିଶ୍ୱବିଦ୍ୟାଳୟର କୁଳପତି ଭାବେ ପ୍ରଫେସର ଚଣ୍ଡୀ ପ୍ରସାଦ ନନ୍ଦଙ୍କୁ ନିଯୁକ୍ତି ଦିଆଯାଇଛି। ରାଜ୍ୟର 23ଟା ଜିଲ୍ଲାନ ସ୍ୱତନ୍ତ୍ର ଉନ୍ନୟନ ପରିଷଦ ଅଧ୍ୟକ୍ଷ ଆଉ ଉପାଧ୍ୟକ୍ଷମାନଙ୍କର ନାଁ ଘୋଷଣା କରାଯାଇଛି। ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ା ଇ ବାବଦେ ପ୍ରତିକ୍ରିୟା ରଖିକରି କହିଛନ୍, ସ୍ୱତନ୍ତ୍ର ଉନ୍ନୟନ ପରିଷଦ ଗୁଟେ ପଦ ନୁହେଁ, ଇଟା ଗୁଟେ ଗୁରୁତ୍ୱପୂର୍ଣ୍ଣ ଦାୟିତ୍ୱ। ସମକୁ ନେଇକରି ବିକଶିତ କରବାର ସରକାରଙ୍କର ମୁଖ୍ୟ ଲକ୍ଷ୍ୟ ଆଏ ବୋଲି ଶ୍ରୀମତୀ ପରିଡ଼ା କହିଛନ୍। ଅଲଗା ରାଜ୍ୟେ ପଞ୍ଜୀକୃତ ହେଇଥିବାର 10 ବଛରନୁ ଏତକା ପୁରୁଣା ବାଣିଜ୍ୟିକ ଗାଡ଼ିମାନକୁ ଓଡ଼ିଶାକେ ପ୍ରବେଶ ଆଉ ପରିଚାଳନା ଉପରେ କଟକଣା ଜାରି କରାଯାଇଛି। ବାଣିଜ୍ୟ ପରିବହନ ମନ୍ତ୍ରୀ ବିଭୂତି ଭୂଷଣ ଜେନାଙ୍କର ନିର୍ଦ୍ଦେଶ ଅନୁସାରେ ଯାତ୍ରୀମାନଙ୍କର ନିରାପତ୍ତାକେ ନଜର ଥି ରଖିକରି ଧାରିତ ସମିଆ ପାର କରିଥିବାର ବାହାର ରାଜ୍ୟର କେନ୍ସି ବାଣିଜ୍ୟିକ ଗାଡ଼ିକେ ଓଡ଼ିଶାନ ଚଲାଚଲ ଲାଗି ଅନୁମତି ନାଇଁ ଦିଆଯାଏ। ରାଜ୍ୟ ପରିବହନ ପ୍ରାଧିକରଣର 301 ନମ୍ବର ବୈଠକନ ଗୃହୀତ ହେଇଥିବାର ନିଷ୍ପତ୍ତିମାନକୁ କାର୍ଯ୍ୟକାରୀ କରବାର ଲାଗି ରାଜ୍ୟର ସବୁ ଆଞ୍ଚଲିକ ପରିବହନ ଅଧିକାରୀମାନଙ୍କୁ ନିର୍ଦ୍ଦେଶ ଦିଆଯାଇଛେ। ପୁର୍ନା ଗାଡ଼ିକେ ଚଲାବାର୍ ଲାଗି ଅନୁମତି ଦିଆ ନାଇଁ ଗଲେ ରାଇଜେ ପ୍ରଦୂଷଣ ହାର କମବା ବୋଲି ବିଭାଗ ତରଫୁ କୁହାଯାଇଛି। ଭୁବନେଶ୍ୱର ବିଜୁ ପଟ୍ଟନାୟକ ରାଜ୍ୟ ପୁଲିସ ଏକାଡେମୀ ପରିସରନ 9 ନମ୍ବର ବ୍ୟାଚ୍ ଉପ ଆରକ୍ଷୀ ଅଧୀକ୍ଷକ, ଡିଏସପି ମାନଙ୍କର ଦୀକ୍ଷାନ୍ତ ସମାରୋହ ହେଇଯାଇଛି। କାର୍ଯ୍ୟକ୍ରମଥି ପୁଲିସ ମହାନିର୍ଦ୍ଦେଶକ ଯୋଗେଶ ବାହାଦୁର ଖୁରାନିଆ ମୁଖ୍ୟ ଅତିଥି ଭାବେ ଯୋଗ ଦେଇଥିଲେ। ଉନ୍ନତ ଜ୍ଞାନ କୌଶଲ, ସାଇବର ଅପରାଧ ରୋକବାର୍ ବାଗିର ପ୍ରଶିକ୍ଷଣ ଶେଷ କରିକରି ପାଞ୍ଚ ଜଣ ଡିଏସପି କାମଥି ଯୋଗ ଦେବେ। ଇ ଅବସରେ ପ୍ରଶିକ୍ଷଣ ବେଲକେ ଅଧିକାରୀମାନଙ୍କୁ ପୁରସ୍କୃତ କରାଯାଇଥିଲା। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ପଶ୍ଚିମ ଏସିଆନ ଦେଖାଦେଇଥିବାର ପରିସ୍ଥିତିକେ ନଜରଥି ରଖିକରି ରାଇଜେ ଗଲା ମାସେ ଭିତରେ ରନ୍ଧା ଗ୍ୟାସ୍କେ ନେଇକରି ଭିନ୍ ଭିନ୍ ପଦକ୍ଷେପ ନିଆଯାଇଛେ ବୋଲି ଯୋଗାଣ ସଚିବ ସଞ୍ଜୟ ସିଂ କହିଛନ୍। ରାଇଜେ ଏଲପିଜି, ପେଟ୍ରୋଲ ଆଉ ଡିଜେଲର କେନ୍ସି ଅଭାବ ନାଇଁନ। ବାଣିଜ୍ୟିକ କ୍ଷେତ୍ରେ 70% ଏଲପିଜି ଗ୍ୟାସ୍ ଦିଆଯାଇଛେ। ଦରକାରୀ ଜାଗାନ 20% ଏଲପିଜି ଆଗତୁରା ଯୁଗେଇ ଦିଆଯାଇଛେ। ଜିଲ୍ଲା ସ୍ତରନ ତଦାରଖ କରବାର୍କେ ଜିଲ୍ଲାପାଳଙ୍କର ଅଧ୍ୟକ୍ଷତାଥି ଗୁଟେ କମିଟି ଗଠନ କରାଯାଇଛେ। ଶ୍ରମିକ ଆଉ ଛାତ୍ରଛାତ୍ରୀମାନେ ନିଜର ପରିଚୟ ପତ୍ର ଦେଖେଇକରି 5 କେଜିଆ ଗ୍ୟାସ୍ ନେଇପାରବେ। କଳାବଜାରୀକେ ରୋକବାର୍ ଲାଗି ଭିନ୍ ଭିନ୍ ପଦକ୍ଷେପ ନିଆଯାଉଛେ ବୋଲି ଶ୍ରୀ ସିଂ କହିଛନ୍। ଯୋଉ ଅଥରାଇଜଡ ୱେରେ କନେକ୍ସନ ନେଇଛନ୍ତି, ତାଙ୍କୁ ଦିଆଯିବ। 25 ଡେଜ୍‌ର ବୁକିଂର ଟାଇମ୍ ପିରିୟଡ ରଖାଯାଇଛି ଏବଂ ଲୋକଙ୍କୁ ଅନୁରୋଧ କରାଯାଇଛି କି ଡିଜିଟାଲ ମାଧ୍ୟମରେ ଆପଣମାନେ ବୁକିଂ କରନ୍ତୁ। ବର୍ତ୍ତମାନ ସିଷ୍ଟମ ଇଜି ହେଇଯାଇଛି ଏବଂ ସେଥିରେ ଲୋକ ବୁକ୍ କରିପାରିବେ। ପେଟ୍ରୋଲ ଆଣ୍ଡ ଡିଜେଲ ବିଷୟରେ ବି ମୁଁ କହିଲି। ତା ସହିତ ଆମେ ଏସେନ୍ସିଆଲ କମୋଡିଟିଜ, ଡାଲି ହେଲା, ତେଲ ହେଲା, ୟା ଉପରେ ବି ନଜର ରଖାଯାଇଛି। ତେଣୁ ବର୍ତ୍ତମାନ ଏଲପିଜିର କୌଣସି ଅଭାବ ନାହିଁ। ବୈଶାଖ ମାସର ଅନ୍ଧାର ପଖର ଚତୁର୍ଥୀ ତିଥିନ ଆଏଜ୍ ପୁରୀ ଶ୍ରୀମନ୍ଦିରନ ଶ୍ରୀ ବିଗ୍ରହମାନଙ୍କର ପଇତା ଲାଗି ନୀତି କରାଯାଉଛି। 2 ନମ୍ବର ଭୋଗ ମଣ୍ଡପ ନୀତି ଶେଷ ହେବାର ଉତରୁ ଇ ଗୁପ୍ତ ନୀତି ହେଇଛି। ଇ ଗୁପ୍ତ ନୀତି ସଞ୍ଜର 6 ବଜେନୁ ମୂଲ ହେଇକରି ରାତିର 10 ବଜେ ତକ୍ ଚାଲବା। ଇ ସମୟାଥି ଶ୍ରୀଜୀଉମାନଙ୍କର ସର୍ବସାଧାରଣ ଦର୍ଶନ ବନ୍ଦ ରହେବା ବୋଲି ଶ୍ରୀମନ୍ଦିର ପ୍ରଶାସନ ତରଫୁ କୁହାଯାଇଛି। ସମ୍ବଲପୁରନ ଥିବାର ଉତ୍ତରାଞ୍ଚଳ ରାଜସ୍ୱ ବିଭାଗ ଆୟୁକ୍ତଙ୍କର କାର୍ଯ୍ୟାଳୟ ପରିସରନ ପ୍ରଶାସନିକ ଆଉ ଶାସନ ସଂସ୍କାର ବାବଦ ଗୁଟେ ବୈଠକ ହେଇଯାଇଛି। ଉତ୍ତରାଞ୍ଚଳ ରାଜସ୍ୱ ବିଭାଗ ଆୟୁକ୍ତଙ୍କର ଅଧ୍ୟକ୍ଷତାଥି ହେଇଥିବାର ବୈଠକଥି ସାଧାରଣ ଲୁକେ ସବୁଦିନିଆ ଜୀବନଥି ସମ୍ମୁଖୀନ ହେଉଥିବା ରାଜସ୍ୱ ବାବଦ ସମସ୍ୟାର ସମାଧାନ ଆଉ ନୂଆ ସଂସ୍କାର ଉପରେ ଜୋର ଦିଆଯାଇଥିଲା। ଇ ଅବସରେ ରାଜସ୍ୱ ସେବା ବିତରଣକେ ସୁଧାରବାର ଲାଗି ଭିନ୍ ଭିନ୍ ଜିଲ୍ଲାନୁ ଆସିଥିବାର ପ୍ରସ୍ତାବମାନକୁ ଗ୍ରହଣ କରାଯାଇଥିଲା। କେନ୍ଦ୍ର ସରକାରଙ୍କର ତରଫୁ ମୂଲ ହେଇଥିବାର ଡିଜିଟାଲ ଜନଗଣନା ବାବଦେ ଲୁକ୍କୁ ସଚେତନ କରବାର ଲାଗି ଆଏଜ୍ ସମ୍ବଲପୁର ଜିଲ୍ଲା ଅତିରିକ୍ତ ଜିଲ୍ଲାପାଲ ଅଶୋକ କୁମାର ଭୋଇ ଗୁଟେ ସଚେତନତା ରଥର ଶୁଭାରମ୍ଭ କରିଛନ୍। ଜନସାଧାରଣ ନିଜେ ନିଜର ତଥ୍ୟ ସ୍ୱଗଣନା ପୋର୍ଟାଲ ଜରିଏ ଦାଖଲ କରିପାରବେ। ନାଗରିକମାନେ sc.census.gov.in portal ବ୍ୟବହାର କରିକରି ଆଏବା 15 ତାରିଖ ତକ୍ ନିଜର ତଥ୍ୟ ଦେଇପାରବେ। ଭୁବନେଶ୍ୱର କଳିଙ୍ଗ ଷ୍ଟାଡିୟମନ 69ତମ ଜାତୀୟ ବିଦ୍ୟାଳୟ ସମୂହ 17 ବଛର ଆଉ 14 ବଛରନୁ କମ୍ ବାଳକ ବାଳିକା ଖେଳାଳିମାନକୁ ନେଇକରି ଆୟୋଜିତ ଜାତୀୟ ବିଦ୍ୟାଳୟ ସ୍ତରୀୟ ରଗ୍ବି ଚାମ୍ପିଅନସିପ୍ 2025-26 ଆଏଜ୍ ଉଦ୍ଘାଟିତ ହେଇଯାଇଛି। କ୍ରୀଡ଼ା ଆଉ ଯୁବ ସେବା ବିଭାଗ ଆୟୁକ୍ତ ଆଉ ଶାସନ ସଚିବ ଭୂପେନ୍ଦ୍ର ସିଂ ପୁନିଆ ଆଉ ବିଦ୍ୟାଳୟ ଆଉ ଗଣଶିକ୍ଷା ବିଭାଗର ସଚିବ ଡକ୍ଟର ଏମ୍ ତିରୁମାଲା ନାୟକ ଚାମ୍ପିଅନସିପ୍‌କେ ଶୁଭାରମ୍ଭ କରିଥିଲେ। ଆଏବାକାଲି ତକ୍ 17 ବଛରନୁ କମ୍ ବୟସର ବାଳକ ଆଉ ବାଳିକାମାନଙ୍କର କ୍ରୀଡ଼ା ପ୍ରତିଯୋଗିତା ହେବା। ଆଏବା 9 ଆଉ 10 ତାରିଖ 14 ବଛରନୁ କମ୍ ବୟସର ବାଳକ ବାଳିକାମାନକୁ ନେଇକରି ଚାମ୍ପିଅନସିପ୍ ହେବା। ପ୍ରତିଯୋଗିତାଥି 15ଟା ରାଜ୍ୟର ଖେଳାଳି ଭାଗ ନେଇଛନ୍। ପଶ୍ଚିମ ଓଡ଼ିଶାର ଭିନ୍ ଭିନ୍ ଜିଲ୍ଲାନ ଜିଲ୍ଲାପାଲ ଆଉ ଆରକ୍ଷୀ ଅଧୀକ୍ଷକଙ୍କର ଯୁଗ୍ମ ଜନଶୁଣାଣି ଶିବିର ଆଏଜ୍ ହେଇଯାଇଛି। ସମ୍ବଲପୁର ଜିଲ୍ଲା କୁଚିଣ୍ଡା ବ୍ଲକ କାର୍ଯ୍ୟାଳୟନ ହେଇଥିବାର ଜନଶୁଣାଣି ଶିବିରଥି 34ଟା ଅଭିଯୋଗ ଆସିଥିଲା। ବରଗଡ଼ ଜିଲ୍ଲା ଗାଇସିଲେଟ୍ ପଞ୍ଚାୟତ ସମିତି କାର୍ଯ୍ୟାଳୟନ ହେଇଥିବାର ଅଭିଯୋଗ ଶୁଣାଣି ଶିବିରଥି 89ଟା ଅଭିଯୋଗ ଆସିଥିଲା। ସୁବର୍ଣ୍ଣପୁର ଜିଲ୍ଲା ବୀରମହାରାଜପୁର ବ୍ଲକ ବାଗବର ପଞ୍ଚାୟତନ ହେଇଥିବାର ଶୁଣାଣି ଶିବିରଥି 48ଟା ଅଭିଯୋଗ ଆସିଥିଲା। ବୌଦ୍ଧ ଜିଲ୍ଲାପାଳଙ୍କର କାର୍ଯ୍ୟାଳୟନ ହେଇଥିବାର ଜନଶୁଣାଣି ଶିବିରଥି 86ଟା ଅଭିଯୋଗ ଆସିଥିବାର ବେଲେ 17ଟାର ତୁର୍ତ୍ତି ସମାଧାନ କରାଯାଇଛି। ପାଣିପାଗ। କାଳବୈଶାଖୀର ପ୍ରଭାବଥି ଆଏବା 24 ଘଣ୍ଟା ଭିତରେ ରାଜ୍ୟର ପାଖାପାଖି ସବୁ ଜିଲ୍ଲାନ ଧୁକାଗଡ୍ଡି ସାଙ୍ଗେ ହାଲକାନୁ ମଧ୍ୟମ ଧରଣର ବର୍ଷା ହେବାର ସମ୍ଭାବନା ରହିଛେ ବୋଲି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ସତର୍କ ସୂଚନା ଜାରି କରାଯାଇଛି। ସେନ୍ତା ଆଏବା 24 ଘଣ୍ଟା ତକ୍ ଦିନର ସବୁନୁ ଜହ ତାପମାତ୍ରାଥି କେନ୍ସି ପରିବର୍ତ୍ତନ ନାଇଁନ ଆଉ ତାପମାତ୍ରା 2ନୁ 3 ଡିଗ୍ରୀ ତକ୍ କମବା। ସିଆଡ଼େ କଳାହାଣ୍ଡି, ବଲାଙ୍ଗୀର ସହିତ ଆଉ କେତେଟା ଜିଲ୍ଲାନ ଜବର ଧୁକାଗଡ୍ଡି, ବର୍ଷା ସହିତ କରାମାଡ଼ ହେଇଛେ ବୋଲି ଆମର ସମ୍ବାଦଦାତା ଜନେଇଛନ୍। ଶେଷେ ମୁଖ୍ୟ ଖବର ଫେର୍ ଘାଏ। ରାଜ୍ୟସଭା ସାଂସଦ ଭାବେ ଆଏଜ୍ ଶପଥ ନେଲେ ଓଡ଼ିଶାର ତିନ୍ ଜଣ ନବନିର୍ବାଚିତ ସଦସ୍ୟ। ଓଡ଼ିଆ ପକ୍ଷର 6 ନମ୍ବର ଦିନେ ଆଏଜ୍ ରାଜ୍ୟର ଭିନ୍ ଭିନ୍ ଜାଗାନ ହେଇଛେ ସ୍ୱଚ୍ଛତା ଅଭିଯାନ। ଆଉର୍ କାଲବୈଶାଖୀର ପ୍ରଭାବ ଥି ପଶ୍ଚିମ ଓଡ଼ିଶାର ଭିନ୍ ଭିନ୍ ଜିଲ୍ଲାନ ହେଇଛେ ଧୁକାଗଡ୍ଡି ବର୍ଷା ଆଉ କରାମାଡ଼। ଆଜର ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।